ဆရာတော်ရှင်ပြသည်ဓမ္မဒနာပင်လယ်မောဝေအေးရဝတ္တပုညတာဇောပြီတိတော်သုံးတော်မူလျာရှိနေသောကြောင့်သုံးပါအစုံသရဏဂုဏတော်ကကဲနောကိဉ္ချုကိုယုံကြည်တဲ့တတ္တရားတွေကိုလက်ခံတာပြီးတော့သေခါချင်းခန္တီတရားနာညီမိမိတို့စောင့်ထိုင်ထားရမည့်ကိုကျင့်သီလတရားများကိုပြည့်စုံသော ສົ່ງຊောက်ໄນບາພ່ອຍແນ່ນະວິເວດນາຕຍາດໍມຍະກູຈານາມະຕະນາຢູ່ໄນບາພ່ອຍແນ່ນະຊີກໍຊີ້ເຕຍາມິນໂນຊີ້ເຕຍາອະຍຸເທຍພູຊີ້ເຕຍາຜິດດໍມຸແລະຍະຕະນາມະຕົງມານໍດະກໍສຍາທະມາດູກໍອໍກາດະກັນດໍຈູພິງໃຫຍ່ຍາພະພະສຍາກັນດໍຈາບາໂຊອໍກາດະ ဩကာသာကာယကံဝစီကံမနောကံတေဟူသောအပြေခတ်သိပပျောင်းခြင်း၏အသက်ရှိသောအနာမေး၏ရံပေးကင်းကြောင့်ကောင်းမှုမင်္ဂလာဖြစ်ပါစေရှင်အကျိုးငါဖရာယရနာတရားယရနာသင်္ခါယရနာတေဟူသောယရနာမြတ်သုံးပါဆရာသမားတို့ကို အယောအသေးအလေအမြက်လဲဆုံမိုးရေရှိကိုဝူသောဖူးမြောမယ်လျှော့ကံတော်ပါ၏အရှင်ဘုရားကံတော်ရသောကောင်းမှုကုသိုလ်ကံစေတနာတို့ကြောင့်တပေတော်တို့အာထုတ်စေအာထုတ်လက်ပြသောဒါနသီလစေတနာကံတော်တကားဝိပါဒနာဉာဏ်သည်မာဉ္ဇဉ်တို့ကျေစုပြုရေနိုင်ပံကို ညမောက်ပြုရပါလို့ရှင်ဘုရားဤကဲ့သို့ရှိခိုးခြင်းဤတရားမြတ်လို့ခြင်းဤတရားယုတ်ဒီပြုခြင်းဤတရားဖြစ်တော်မူသောဘုရားမြတ်ဆုံးယရဏတရားမြတ်ဆုံးယရဏသံဃာမြတ်ဆုံးယရဏကြီးဟူသောယရဏထွတ်မြတ်ဆုံးမတို့ကိုအယောဒီအလေးအမြတ်လက်ဆုံးမို့၏ ရှိခိုးပူဇော်ဘုမြတ်မှန်လျှော့ကနောလျာသောကုသိုလ်ရံစေရနာတို့ကြောင့်အလိုရှိသောသုတ္တုစုမြတ်တို့နှင့်တဝသန္တာသီလာသီရာသာဂပညာဤသည့်ဩတ္တပါတိဟုသောသူတော်ကောင်းဥစ္စာယရနာခဏပါတို့နှင့်ပြည့်စုံနိုင်ကြပြီလျှင်ပရိသန္တေဩနာသေးဒုက္ခယူသောသန္တရာဝစီမ လွမြောက်ရမှမျက်နှာမှာကိုမဉ္ဇဉ်ဖွဉ္ဉံဖြင့်လင်းမြန်သောမြေမောက်ပြုလွေနိုင်ကြပါသည်တည်း။သာဓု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 ။တထောင်383ခုတထောင်ပေါင်းလဆုပ်ကိုရ2020ခု စေတလာပိုင်း29ရက်စနေနေ့နေ့ကိုနာရီခွဲအချိန်ရခိုင်ပြည်နယ်စစ်တွေမြို့အကြီးတော်ကုန်းမြေဗုဒ္ဓသာသနာဝန်ဆောင်ကျောင်းတော်ဝိပဿနာသင်္ကန်းလိုက်သင်ကြားဥစ္စာအပ်တဲ့အရှုပ်ထေးမှာရှင်းအောင်နေအပိုင်း3နောက်ဆုံးခေါင်းစဉ်တစ်ခုတက်လိုက်ရင်3ဘက်လောက်တော့ဒီတိုင်းတော်လိမ့်မယ်နော် အမအစီအစီအစိတ်စိတ်လီလီဖုန်ကြီးကိုဟောနေတာဝိပဿနာဟောနေတာအနေလေးတန်းအောင်အစီလေးတန်းအောင်နင်းပန်လန်းချောက်တန်းအောင်ဒီလိုဟောနေတာမှန်ပါဗျာဟောဘာမှမလို့ရတော့မဆွေးရောက်ဒါဒါမျိုးဟောနေတာမျိုးမဟုတ်ဘူးနော်အနေလေးတန်းရမယ်အစီလေးတန်းရမယ်နင်းပန်လန်းချောက်ဖို့လေအတိတိလိုဟောနေတာဒီမှာဒီလိုဟောနေတာဟိုလိုမျိုးဒါကောင်းစဉ်ကတော့တခုပြလိုက်တာပဲ ရှုပ်ထေးမှာအဲအဲ့ဒါပဲရှင့်အောင်နေတဲ့ဘုလိုတယ်လောကကြီးကရှုပ်ကြည့်လေအဲ့ဒါကြောင့်အဲ့ဒါလေအတိတရားမျိုးလေဘုရားတဆူဆူမကွင်းမကြပါဘူးအဲ့ဒါကြောင့်တရားမဟောကြခင်တရားမနာကြခင်တရားပိုင်ရှင်ဖြစ်တဲ့မြတ်စွာဘုရားကိုရှိခိုးကြကိုရှိကသက်တော်ထင်ရှားမြတ်စွာဘုရားသခင်သုံးနေပါလေလို့အာယုန်ယူလိုက်ဘုန်းကြီးကတော့ဘုံမှန်ပြီးတော့ရွတ်စုတည်ကျူး ရှိခိုးသွားတဲ့အချိန်မှာတရားနာတဲ့ပုဂ္ဂိုလ်တွေကဘုံတော်ကိုမှန်းပြီးတော့ဘုံတော်ပေါ်မှာအယုံဆိုင်လို့
Tadabinya uzibi shikobi lagi. Kerana di dalamnya binya biasa wiyadama dama lanaramralogaron wonde tukrangadi wimodam. Kerana di dalamnya maha kerana romya dunia bin dalam hidupu jilin no singalam nolesi romna betaso. Binya biasa wiyadama dama. Arahatamme binya liyula simi ayangbhin Mahamai mahamwa bheshin tukdin shinle nongmi vethalo Dhanaramara Lohagaro Nalubya matarwa bhandu yi Shikho ukhai Alimya yuthaya Seyata sulepsa nong vethalo Grivimauta Dhewa mandau dhaniriyane Peta tarisa Layan si ngadhan dhaka di domale atutmiyan keno dong viveta lo. Dukuna, saka shaukhoan lunaituan le nakhon goda kyoshi yao soramuda veta lo. Bode, dukha dhamodiya nirara ne megatabhya le tisao pancha thinti korarain ti miendo mung viveta lo. Miasa biya shinkara miya jiko Maya Teya ho diya na jami biya dhvira dhuti Dhanaram Chinyo le miya yodhe Chava gundi pshiwe Dihi Leo Indali nautan shiliya Chilimano Song lido Sakisa panama garwa dhuti Vane vanami Bunadamam Pondamalya Shikho Krala Java Gongi Miasa Piyadu Adu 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 Diha Shikhen Sikhan Vembida Diha Rava Nayu Nejare Dura Gongne Ayamdava Simadabhinya Sai Sai Suzu Ne Atu Ayung sai piro na jia jia me. Loka sura shukhthe de pwili de. Eri loka shukhthe ma di gonga le kepa ni na ve. Houti le de loka nidung minung loka bong le. Loka ma chen le zimya ro minne kha le. Houti le kuzo ken thakpa na lo minne na ve le. Akuzo ken nisha lai do. Nidung minung loka bong. Elu cina ni jarabe. Dah me aku tu ke ngah cuci lagi dole. Oh, mahuk dari tu ya, mahuk di luar tu ya. Aku dili makam nama ya, makam nasa dah lama beli. Loka bung beli. Mal loka mana ni? Loka dama suri lokeran dia ni matai lolo mana? Lame. Amnya jiwe. Aku dili. Amnya jiwe lokeran sura. Air cuma siang ni dah me. Apa pun jenis lukut dia, kalau dia boleh dia ni dia ha tak jarak amnya juga. Lepas dah we, seribu orang sih de. Turun ni makai lihat ni. Nak kau ni kau cakap ni, pun jenis kudo belum baca lelam ni. Turun tak kah lelap pun jenis kudo baca lelam ni, pun jenis ni apa? Pun jenis ni apa lepas ni? Eh ramu lepas ni, lihat ni yang jiwu, hot deh le. Di dalam we, pura sih dengan di dalam ni. Orang awe, hormat itu saja. Tapi kalau hormat lo, lo jarak awe dah awe. Eh, di time awe, di time awe. Eh, ya awe. Ada fungsi le dah. Tapi kalau kaya mah boh. Jadi, loga mana dia beli? Loga dia beli. Eh, cuma siang mana dia ini? Tapi, kulit cukup cukup yang dalam ini. Siang le, eh, dia kudo yang lo juga. Eh, tiga le, amiat cukup. Ah, cukup mah? Siang ni ni ba, kudo le yang tu juga. Ibu le lama le loga ni ngah bermal bermal le, era be loga ni sura. Solusi me, akau le si me le lama le di ma loga ni typhoid pola la le, ha? Pola na siluga si me si juga si juga me kiri juga kiri me si de le, dia de le dah me kudo me biasa ni. Lalu ya me, namu semua tasanadu lalu ni lah.
ဖုန်းကြီးတစ်ခါကျောင်းအန်ဒီရှိပါတယ်ရားတယ်လေအန်ဒီကတော့ဗာလေတဆန်းစရာလုံးအန်ဒီနဲ့ရင်ဆိုင်လို့လာတာပဲအခုဒီကဒလောက်သာသနာကြီးနဲ့တကယ်သာသနာတော့မဆောင်ရင်ကိုတောင်းဝင်မကြည့်ဘူးလေတောင်းဝင်ကြည့်အောင်လုပ်ပြတာရားတယ်အရင်မကြည့်ဘူးဟုတ်တယ်လေသူလည်းသူချက်ကိုလည်းအဲ့ဒါကိုကုသိုလ်ကံကကိုကိုကြိုပြီးလိမ့်မယ်ဟုတ်တယ်နော်ဘယ်ဘယ်ဘယ်ဝင်နေမဆိုင်ဘူးအဲ့ဒါပ
양 토이 마 바바나 구도 내리 에라베 날리노 어디 깐정 깐조스라 피아도 몰래구리 에라바레소 에라 바바나 구도 마 쓰이니노 디치수 깐마로 호레 호디레 뿐야크리야 세바고 쿨라인 다나 시라 바바나 송묘리아레 아리 바바나 테마 에라바레 디치수 깐마 바네레 어, 로그랜 소라 디로 베. 아쿠도 인가 아쪼 베 라이. 예, 캬메. 어디 너, 두바 예, 자메. 에라 베. 에라고 바마 세이소니 로. 메야부 고구두랑 뼈져 라우. 고구두 뼈져 아쿠도랑 웨손리메. 고구두 뼈져 레빙 바비메. 아쿠도랑. 웨손리메. 에라 고구두와 뼈먹겠네. 고, 고랭 고샤오. 쿠니로 마구 디아 호메. โอ้ดีมั้ยไอ้ละสายเยมั้ยสาอุทุ่มมั้ยไอ้ละเว้ยไอ้ละกูกู้ซอเว้ยโหเป๋นวะญาติไตลูกก็เลยไตมั้ยเกยลูกก็เลยเกยมั้ยไอ้ละซ้อมมาเว้ยดีจังซ้อมมาเว้ยล็อกกระดันซะบามาอืมไอ้ละไอ้นี่จังมาอชุบเทมาชิ้นออนนี่ได้มั้ยดาแม้โหกองวงมีขันบ่เปาะเราไม่รู้เนาะพี่ชิ้นซิยพี่ชิ้นเปียดาเว้ยลิบ่รู้ไม่อะไรลุบไปอ่ะมั้ยลิ ลุบไปอ่ะมั้ยดาอกုံลงไอ้ดิโลမျိုးไอ้ดิโลผู้อยู่เตียนน่ะเลยปกติเลยไอ้อชุบที่มาชิ้นอ๋อนี่แหละพวกอี้จี้เลยโลกสุดาอชุบจี้เลยอเมียจี้อเมียจี้แม้งาช่องหนองมันญีกูเลยโกมาชื่อเลยแลงาช่องหนองบลุลุโลกมาญีญาย่ําเลยเยยะหันดูที่มาเลยนี่เว้ยอโซชื่อได้ก้องชื่อดาเว้ยอลิสิชื่อได้ดุกิลาชื่อได้สีลาวันดาชื่อได้ดาเว้ยลุที่มาเลยดิโลเว้ย ဟုတ်တယ်လေလဆိုးရှိတဲ့အကောင်ရှိလူဆိုးရှိတဲ့အကောင်ရှိအများကြီးပဲအဲ့ဒီချိန်မှာကိုကနေရတာပဲဟမ်ဒါမဲ့ဒီလောကထဲမှာတော့အလိစီတွေကများနေတော့ဟိုဟိုစာထဲမှာပါသလိုလေရှင်ပြန်အကောင်ရင်သဘုံတွေဓမြတွေကဆုတ်ပြရတယ်သဘုံဓမြတွေအကောင်ရင်ရှင်ပြန်ပြရတယ်အဲ့ဒီလိုပဲ အခုသဘုံဓမြတွေအာကောင်းနေခက်လို့အလိစီဒုတိယတဲ့အာကောင်းနေတယ်အာကောင်းလို့ဒီစီလောင်းဝင်တာတွေနင်းနေအခက်ခက်ရှိတာပေါ့ဒါပေမဲ့ခက်ခက်ရှိတော့ဒါနောက်မဆိုးရဘူးတရားသာသနာဘက်ကလည်းရက်တည်းမဒါပြောတာပဲဒီအရှုပ်ဖြစ်မှရှင်းအောင်နေတယ်အမေအဲ့ဒါပြောတာကိုယ်စီလောင်းမပြည့်စင်နဲ့သူတို့ပြည့်တဲ့ကိုမပြည့်စင်နဲ့ဒါပြောတာဒါရှုပ်ဖြစ်မှရှင်းအောင်နေတာပြည့်စင်သူပြည့်ကြပါစေကိုမပြည့်ဖို့
ไอ้สิ่งไม่ก้องเดี๋ยวโดนสู้มาสิ่งก้องนี่เฮ้ยหอบเด้สิ่งก้องนี่กูไม่สู้เอาบุญเลยหอบเด้เลยสิ่งก้องนี่ยังโน้มสู้ไปสู้อีกกูสู้เอามาละไอ้เด็กเบี้ยอะไรสู้ก้องก้องไม่ก้องไม่ก้องกูก้องลงเนี่ยไม่ได้เว้ยได้ช่วยเลยไอ้อะไรนี่ ตัวเป้าหมายสองจีมันเนี่ยเลยตัวแก่ตัวเจ้าตัวโจ้โอเคเลยกูเอากูกองลงทาร์เวโอเคเลยกูบอกเลยมีกูกองจูซามีทาร์เวมีกูกองจูซามีเป้าหมายเงินบาหม่ากองมะกองกองทาร์เวชูเทมา กูก้องอ่องจูซานนี่ละสิเชียงอ่องนี่ละเอาดิเลยตุ้มยาเสียละเดตุ้มยาก็ตะคุลุละเดอ่างามลุบบาบุเลยละสีละกูโดยอ่องโชว์เลยบ้านั่นเลยเนาะสีละกูโดยละทิ้งทิ้งเลยจีเลยละสีละกูโดยยาเลยละเว้ยเพราะว่าชกชกเลยละเป้เลยละเว้ยเอาดิเนาะแล้วสิโอ้ตุ้มยาไม่สีลุลุกละเป้เลย
Kau kan kau cang kau cune di luar ni cara beli. Tapi bawa nak kau tu tahu lagi beli. Loka juga cule. Lama beli. Si mana tu ke dah beli lazan. Adi loka ni kau cengang kan ame. No? Adi fia hodul. Eh tu dah wa ria dah wa kau. Azu dah wa buju zonan ni mesti dia. Loka ni Thailand. Asudawa Buddhosuranga Tung Lu Dili. Ye Dilo. Tukdawa Riyala Vago. Udra Achyamin Shiri Riyala Vago. Oh, Anisa Dukha Vibri Nama. Bhama Khaima Mishibu. Anisa Ramishibu. Bibi. Khanali Vili. Bibi. Era Suyin. Ese Nita Dwabi. Shouti Ma. Siang ni apa? Si mui lekhanali be, ini le, siang dah lekhanali be, siang lekhanali be, bahama dia mesti dikehna kau jinong khanali suami je kaya mali. Odi no, ajaa shouti ma, siang ni apa? Dah apa? Siang ni yang ni la, adi cika, udah ni le ni tu kau. Dana, sila, bau, di semua ni, adi shouti apa tu lu jara? ไอ้เจ้าทุกอย่างชกที่ว่าเชี่ยวนี่พี่เราคู่ตัวเนี่ยทุกอย่างไหมคุยอะไรเนาะนี่เราก็ชกที่มาเนี่ยเราชินชินเลยนี่เดียวไหมไอ้เจ้าก็เลยคู่ตัวเนี่ยมีอะไรทุกอย่างไหมเขาดีเนาะคุยก็ตัวก็เบี้ยวขี้บีตุ้มยังก็โก้มาเดียวรู้อะไรเขาดีเนาะโก้ก็แข็งแรงเลยมาเดียวรู้ด้วยโอ้งานเลยที่ก็แกมาคงคิดลำดีบู แต่เราก็มุ่งลงนี่เลยตรงมาสิเขียนอะไรเอ็ดกี้เขียนอะไรดีรู้ไปเลยโลกเรียนสุดละแต่เราบอกว่าภาวนาคุดูแต่มาสักครั้งเนี่ยศึกษานุ่งลงมีการเนี่ยแต่เมียอะไรไปเลยชกที่มาเชี่ยวเนี่ยเมียยาตัวอะไรเอาดีเนาะอะไรไปชิ้นเล่นนี่วิโรเมียชกเดียวบุลเลยด่านนั่นเลยเมียชกเดียวบุลเลยตีลานนั่นเลย เมื่อทุกเดือนบ่าวนาเนลีถ้าเวลูกก็ชกจีเลยดีมาเดี๋ยวเนี่ยเดี๋ยวสิบวัยพี่ยังอุดิเลยอ่ะคนพี่ยังพี่ยังอาศัยอันไหนลูกก็จีเวเดี๋ยวเนี่ยเดี๋ยวคุณสาวก็เลยโอ้โหเดี๋ยวเนี่ยเดี๋ยวอินยามียาฮาริกาชินชินอ่างเงี้ยเด็กปุ๊กอาจีเด็กปุ๊กอ่ะนั่งจีเน่ดัตเตอร์เซนโลกะ ดัตเตอร์เซนโลกันเอากูรู้บ่งอะไรไม่ชอบชาลาจีเลยไม่ชอบกูเลยเออชินชินนั่งจีเนจ่าเลยโหว่าดีฮะสิไอ้ที่มากูมันนี่เรื่องกูบีวันไอ้ที่วันปุ่นกูว่าชุดเดียวเท่าไหร่ไอ้เราก็พยายามมาชี้เลยโหมาตรงอ่ะลงนี่เลยไอ้ที่ตรงอ่ะส่วนมีดอกลูกดาวตรงอ่ะลงนี่เลย ต้องมาลงเนี่ยส่วนมีลงมาบ่ต้องลงนี่เลยว่าขนาดเล็กพี่จะเลยมียาบุระเออเออเออลูกพี่สิเลยลูกก็สุดเออเออเออชกชกเว่ยเว่ยจีอาเดี๋ยวเนี่ยเดียวอันนั้นจีไม่หัวลูกไม่ยาดเลยล่ะเด็กก็ชินชินเลยเว่ยนี่อะไรบ้าบาจังดีลูกแข็งเลยดียุ่งเนี่ยปวดเลยเอาดีมั้ยบาจังเลยดันเลสดีมั้ยโฮมาพี่มาส่งจีเนี่ย เชี่ยวเนี่ยสิว่าก็พิชาดีมางามก็มุลีงาอยู่ในอะไรดีชกที่มาจ้าละอ่ะอู้พยานปีนี้มาพิจารณาบีก็พยานชกที่มาจ้าดีละพี่บีเลยกูโกรธงั้นแต่เราก็ล้วงไม่ยุ่งไหนหรอกแต่เดี๋ยวชกที่มาอืมอู้พยานปีนี้มาพิจารณาบีเลยก็ยุ่งในมือชี้ชกที่จะเอามั้ง พ่อพยายามเช็ดตรงอาดาวสิ่งสมานะสุดๆขยันเลยฮะเขาเดี๋ยวเลยเตจีเดียวก็ส่งดีประมาณนี้อ๋อสุดๆอะไรเขาเดี๋ยวเนาะพยายามมาเลือกเลยอะไรแบบนั้นอะไรกันสิเนี่ยได้ฮะเดี๋ยวเราจะมองสิ่งเหล่านี้แค่ไหนสิเนี่ยก็หูไม่สบายกี่เรื่องก็มีเรื่องนับว่าไม่รู้ก็ไม่รู้
นั่นแหละกฤษณะไต่ลงยามเลยบ่ซึ้งซวยๆเลยยามเลยเอ้อล่ะเวลงว่าโลกะโลกะเด็งก็ล้วยชิงโลกะก็ล้วยไม่ออกหรอกเอ้อล่ะเวลกะชุกะล้วยไม่ออกล้วยไม่เนาะโลกะเด็งก็ล้วยชิงบ่ล้วยไม่โลกะอชุกะล้วยเอ้อๆๆปอยไปบุรุษบาตามาเอ้อๆล้วยไม่กูต้องเปล่านะโหตะเบิ่นไม่เปล่าละก็หอใส่ล้วยไม่จะได้กู โลกมาอนิจจังแท้ดีนี่นับสูงนี่ဖြစ်လို့အဓိကလောကအရှုပ်ထေးကလွတ်မြောက်ရှင်ဘာလို့ရမလဲဒီလောကကလွတ်မြောက်အောင်လို့ဟုတ်ပြီလေလောကဆိုတာဘာလဲနားလေဘို့လို့တယ်သတ္တလောကဩဃာသာလောကသင်္ခါရလောကလောကသုံးပါးရှိလောကဘယ်နှပါးသုံးပါးပါဗျာသတ္တလောက ဒီကိုဆုံးစီတဲ့ပုံပေါ်နေကြတဲ့ပုဂ္ဂိုလ်စရဝါဟာသတ္တလောကတိယာမိယာဟာဩဃာသာလောကဟုတ်တယ်အဲ့ဒါကိုတိစောက်ထတာကသင်္ခါရလောကနားရည်နော်အဲ့ဒီလောကမှာဝင်သောလောကတော့အချုပ်ထည့်ဝင်မိတာမဲ့နားရည်နော်အဲ့ဒီလောကသုံးပါးမှာဝင်သောလောကတော့ဗာလေအချုပ်ထည့်မှာဝင်မိတာမဲ့လောကုတ္တရ လောကဥတ္တရလောကဥတ္တရလောကကလွန်မြောက်အောင်ကျူတယ်အဲ့ဒီလောကဥတ္တရဟာလည်းနိဗ္ဗာန်ဟုတ်တယ်နော်မှန်ပါဗျာလောကဥတ္တရတရား၉ပါးရှိတယ်မယ်လီပါ၄နိဗ္ဗာန်လောကဥတ္တရတရား၉ပါးလောကကလွန်မြောက်နေတာလောကကလွန်မြောက်နေတာ၉ခုရှိတယ် အဲ့ဒီကိုခုကိုရာမလောကကလွဲ့မယ်အချုပ်ထေးကလွဲ့မယ်နိုးမုံရင်တော့ဒီတိုင်းပဲခံရမှာအဲ့ဒါဆိုရင်လောကလွဲ့မြောက်ကြိုးစားမှာပေါ့ဒါအဓိကပဲလေဟုတ်တယ်နော်မှန်ပါဗျာလောကလွဲ့မြောက်ကြိုးစားမယ်မှန်ပါဘုရားစတ္တလောကလို့ကြွေးပြားနေတာဟာကံကြောင့်တော့မှန်ပါဗျာအမှန်ကသုထုံးလို့ရတာသင်္ခါရနော် အဲ့ဒီသင်္ခါရကိုသဗ္ဗေသင်္ခါရအနိစ္စဒါမင်းသဗ္ဗေသင်္ခါရဒုက္ခသဗ္ဗေဓမ္မအနတ္တဟုတ်ပြီလေသဗ္ဗေသင်္ခါရအနိစ္စယထပညာယပသတိအထနိပတိဒုက္ခေအေသာမကောဝိသုတိယဒါစာပေကလာသဗ္ဗေသင်္ခါရအနိစ္စသဗ္ဗေခေသိငုံတော်အလုံးစုံကုန်သော သင်္ခါရအကြောင်းမျိုးတန်ပြုစီမံရဖြစ်ပေါ်လာမှာယုံနေတယ်မှာသင်္ခါရတို့သည်အနိစ္စမမြင်ရှင်းရှိတယ်ဟုတ်တယ်နော်ရထားပညာယပသတိအဲ့ဒါကဝိပဿနာဉာဏ်ပညာနဲ့ရှုမြင်နေအထနိဗ္ဗာန်တိဒုက္ခအဲ့ဒီယုံနေတယ်မှာဒုက္ခကညီငွဲလာလိမ့်မယ်လက်အေသာမကောဝိသုတိယအဲ့ဒီလမ်းသည်စင်ကြင်ရှင်းလမ်းပဲရှင်းရှင်းနဲ့စာပြရှင်းနေတော့ စာပြရှင်းရှင်းလေးပြထားတယ်နော်အဲ့ဒီလောကကလွန်မြောက်ရှင်ဘာလို့မဲသဘေသင်္ခါရအနိစ္စသဘေသင်္ခါရဒုက္ခသဘေဓမ္မအနတ္တပြီးသဘေသဘအလုံးဘာမှမထမ်းသဘေဆိုတာအလုံးအလုံးအလုံးသင်္ခါရ အကြောင်းမျိုးတန်ပြုစီမံပြီးတော့ဖြစ်ပေါ်သမျှယုံနံဓမ္မသင်္ခါအကုန်လုံးပဲခုံကြီးမဒီခံလေးပါတယ်နော်ဒီယုံကြည်ဒီနံဒီယုံနဲ့သဘေမှာပါတယ်ဒါကယုံတရားဒီမှာမှင်နေတာကနံတရားယုံနံ သိပြီဟိုဘာရဲ့ချုပ်ချုပ်ပွေပွေပြောင်းလဲရတယ်လေအမရှင်းရှင်းလေးဒီကိုအမြဲတမ်းမနဲ့ကမိုးတချို့ပြုပြင်ပြီးကျွေးမွေးပြုစုထားတဲ့ဒီကောင်ကြီးကပါလေရုပ်တရားဟုတ်တယ်နော်ဒီကောင်ကြီးကမှမင်းရကနန်တရားရှင်းရှင်းလေးပဲဟမ်ဟာရှင်ပြဒီကောင်ကြီးဘာလို့ရုပ်ခေါ်လဲကြီးလိုက်လေဟောမုတ်လို့ဟောရဲ့ဦးရင်တမျိုးပြောင်းနေအိမ်တမျိုးပြောင်းနေဆိုင်တမျိုးပြောင်းနေအမျိုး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 ဒ
디니라, 파우비안이라, 비비리. 세키레 호모. 니건기. 파우비안이, 영미리. 요? 영미리, 미리. 밤아, 디니, 아카이마. 미시부, 아, 제아미가 롱, 비료. 미미, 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 수미, 라비. 오미, 라리, 하우노, 라리. 호모리. 이라우리 디카나고 이래 밤아 송우자부리 에라고 오떼야 아시미 무시리 안타리와 또로리 키민자라노 또로리 니세자라노 응? 밤디부 사메성메 에이메 뿅메 밤 리소니자라베 다 안타로코리리 밤아 시미 무시부 꼭한다지 호호 바 챈다야라들로 호 쉬둥둥둥야라들로 เสบ็จสิงคราลีอ๋ออจอมยุเตปิสิมันพี่တော့ဖြစ်ပေါ်လာတဲ့ဒီยุคသင်္ခါရကြီးอ๋อยุคကောင်ကြီးရထားတာမေးပါလားအေးမေးကိုကြီးလေမနေ့မွန်းလေးမျက်နှာစက်ကြောတဲ့ရတယ်ကြွေရတယ်မွေးရတယ်ရုပ်ပေးရတယ်ပောက်ပေးရတယ်ဒီခဏကြွကြီးကိုကြီးကိုပြုစုနေရတာပဲပါပါဗျာဒီတိုင်းပဲဒီတိုင်းပဲခဏကိုကြီး ခန္ဓာဝန်ထန်နေရတာပဲဟမ်ခန္ဓာဝန်ထန်နေတယ်ဟုတ်တယ်မလားဟုတ်ပါရဲ့ဗျာကျောင်းကိုယ်ခန္ဓာကိုယ်ကြီးဘယ်လောက်ဒုက္ခပြင်းနေလေဒီတန်ပဲလောနေတာအကြောင်းမျိုးတန်ပြည့်စုံမှန်ပြီးတော့အကုန်လုံးနှိစ္စခံနေရတာပဲဟုတ်ပါဗျာဘုသူမမေဟေဘူးဣတိဘုပါလားမပါပါဘူးဗျာဒီတန်ပဲနှိစ္စတော့ခံနေရတာပဲ ဟုတ်ပြီလေရှင်းရှင်းလေးလေးသူကနှိစ္စမခံလို့လေမခံရှင်လို့လေတရားပါဗျာခန္ဓာရရင်တော့မေဟုဒါကြောင့်သဘေသင်္ခါရဒုက္ခသဘေသင်္ခါရအနိစ္စဆိုတာဒါပဲဒီကောင်ကြီးဘလောက်ပဲပြင်းပြင်းဘလောက်ပဲကြွေကြွေဘလောက်ပဲအကောင်ကြွေကြွေဘလောက်ပဲအကောင်ဝဲဝဲသူလန့်စင်ကတော့ဇာတိပစ္စယ ဇရာမရဏပြီးပြီနောက်ဆုံးမရဏပြာပုံကြီးဖြစ်သွားလိမ့်မယ်ဘယ်မှာလဲနှိစ္စရာပြောဟုတ်ပါဗျာဟမ်ဟုတ်ပါဗျာဒါလောကကလွတ်အောင်ရောင်းရမယ်လေလောကကြီးကအချုပ်ကြီးလေအဲ့ဒီအချုပ်ထဲကလွတ်မြောက်ရှင်ဘာလို့ရမလဲအဲ့ဒီအချုပ်ထဲမှာဖြစ်နေတဲ့ရုပ်နဲ့ကိုအပြင်းမြန်ဟမ်အဲ့ဒီအပြင်းမြန်ကိုကြီးနေလာကိုတရားရှုတယ်တရားမှတ်တယ် เดี๋ยวอาถุฏเดวิปัสสนาป้อดิดิโลပြောတာจี้จี้ဟာမျက်စိမရမယ်လေနိုင်ထိုင်မငါနဲ့ဘယ်လောက်လာလိမ့်မဒီဝဲတာလေနိုင်ထိုင်မငါနိုင်ထိုင်ဘာဆိုင်လေဟမ်အမြဲတမ်းဘာဝိတာဘာဟုတိကတာကျိန်ဖန်များတော့ထက်ထက်ခါခါအပန်းပန်းထက်ထက်အဲ့ဘာလို့ကိလေသာပေါင်းလို့လုပ်တာလေပါဗျာဘာလို့လား မတရားထုတ်တာပါလို့လွယ်ခေါ်လေအဲဣလေသာကိုပအောင်သူကအမြဲတမ်းအမြဲတမ်းအမြဲတမ်းဝတ္တဏီရာဥဒိနေနိညာရာအဲ့ဒါတွေကိုကြည့်ပြီးတော့ကအော်အနိစ္စမမြဲပါလားဒုက္ခရှိနေပါလားအနတ္တအနစ်္စရာမရှိတဲ့ဒီခန္ဓာကိုယ်ကြီးပါလားဒီလိုဒီလိုသဗ္ဗံရူပံအနိစ္စံခယထေနာ ဒုက္ခံဘယထေနာအနတ္တံအာသရကထေနာဟုတ်ပြီလေမမြင်လို့အနိစ္စအရှိနိဒုက္ခအနိစ္စရာမရှိလို့အနတ္တဟုတ်ပြီလေမမြင်ပါဘူးဗျာသူကရင်ဘေးစင်းနေတာပဲလေဘယထေနာဒုက္ခဟုတ်ပြီနော်ဘေးစင်းနေတာပဲဘာစပေးလေအကျံပြောဆိုအိုဘေးနာဘေး သေဘေဘေးစင်းနေတာပဲလေရုပ်နဲ့တစ်ပါးရရင်ဘာဖြစ်လဲဘေးစင်းပါတယ်အိုဘေးနာဘေးသေဘေအမြဲတမ်းဆက်နေတာပဲဩယုတ်နိုင်ကြီးကမကောက်ပါလားဘာမှအဓိပ္ပာယ်မရှိပါလားသိချဖို့မြင်နေရမယ်အဲ့ဒါအချုပ်ထဲမှာရှင်းအောင်နေပြီးတော့အမျက်ထုတ်နေတာဘာဝနာနဲ့အမျက်ထုတ်
โอเคเอ้ออเมียทุบได้ปู่กูมาทุบได้ตาโหสออชุ่งดองปอซอดิอเมียยีลกมันเนี่ยอชุ่งปอได้ปู่กูเนี่ยอเมียยีเลยอชุ่งบาอชุ่งกูอกุตุลุงยิอชุ่งปอเลยหรินออกุตุลุงยิอชุ่งปอเลยอชุ่งกุตุลุงยิอเมียตุตุชี้อ่องนี่น่ะก็เนี่ยเลยอ่ะมั้ยเนาะชี้อ่องเลยนี่ได้อ่ะมั้ยอเมียเล ทุกอย่างมันทําไม่ได้เว้ยยะเลยกูตุไม่เป็ดนี่นะยะเลยสิมายะเลยกูตุทุบอยู่ว่ะถ้าเม็ดเป้โหลีลีเสียรอเปล่าตัวเลยดีขนาดอ่างานน้อยนี่เลยใครอ่ะโอเคเลยไอ้อ่างานน้อยสิโอ้ไปชินเลยไม่เปียกูล่ะเปียครับเปียตุเม็ดเสียอ่างานอะไรฮะเปียครับตุเม็ดเสียอ่างานอะไรอ่างานน้อยเลย ไปชิมเปลี่ยนต้องเปลี่ยนมาบ่ไอ้นี่ไม่เปลี่ยนขึ้นบาลูยามเลยขายยามเลยขายยามเลยไม่เปลี่ยนขึ้นบาลูยามขายยามเลยบ่ล่ะขายยามเลยหึไม่เปลี่ยนขึ้นบาลูยามเลยขายยามเลยขายยามเลยบีบีเลยบาลูยามกูตัวลูกใครเฮ้ยเนาะกูตัวลูกใคร เอ้ยเรื่องลีดีเสียเราบาลูเลยโอ้มาคุยยินดีกับสาวลูกคุยดีพี่เราเบียวเลยเสียเราดีเลยแต่เราเสียเราดีคุยดีเราเยี่ยมพี่ไปเลยอ่ะดีขึ้นมาเราไม่รู้เราบุเรดีมาเสียแต่แต่นั่นเลยโอ้ยแต่งกันเช่นนั้นพี่ไอ้ลีดีเสียเราคิดก็คุยดีมาเยี่ยมพี่ไปเราเบียวเลยเสียเราดีเออไอ้เราเบียวละแค่นั้นว่าหัวหน้าหัวหน้าดีเลยแต่สันติอารมณ์ตาจอมยังยังขนาดนั้นเลยอุตส่าห์ทำมาจ้วงเข้มเลยเสียเราดีกะ ทุกที่ก็งี้เนาะสาธุสาธุจีเดสิ่งเด็ดเดียวเอ้ยเราคุณก็กังดูโก้ยังเอ้ยเราอย่างลูกค้ามันนี่ดีขนาดว่างานน้อยจีบาลูกค้ายังไหมอู้ดูลูกค้ามันไม่เปลี่ยนนะอู้ดูลูกยิ่งเปลี่ยนตัวบีช่วงปอดเลยลูกสาวกู้ดูลูกสาวเขาดีเลยย้ายออกจากทุ่ง ดิขนาดว่าขนาดเลยไม่เลยงานน้อยเลยเปลี่ยนไปแล้วไม่เลยสิมิ่งคอยมาเปียกูละเปียกไหมบัดซึ่งมันไม่รู้กันล่าเส้นสุดตัวบีเอ้อฮะกูตัวเราเราคุยอะไรมาไม่รู้เลยอู้อ่ะเสียชินเลยลูกกูตัวเราคุยอะไรเอ้อขันเปียกว่านานาจีขันเปียกว่าคุณยืนเลยมันเนี่ยตาขึ้นชาละเว้ยดีด้วยเปียกเบียกูลงว่าน้ำมันอยู่ลูกเส้นกว่าถ้าเนี่ยเปียกคุณยืนดูมาถ้าเนี่ยเปียก ขนาดนี้เราไปเลยมาไปเลยเอ้าเอ้าโหอชุ่มมาปองโดนนี่วะอเมริกาเขาเดี๋ยวเลยบาหมาอันนี้สามชีเดแค่นั้นก็ยิ่งอเมริกาเดลเซปยาสีเนเรนิเซเนเรบาหมาอัศว์เจ้ากูเขาเดี๋ยวเลยก็แค่นั้นก็ใส่จีเรเลยบาหมาสมุจ้ากูเอ้าอเมริกาเมริกาตรีตรีพยาสีฮาวน์ เจ้าเสียดีโอลาเร่ฮาวน์นั่นแหละเลยสิเหลือเลยยุคเดียบสีฮาวน์นั่นแหละรู้เดียวซาทูขนาดนี้เลยขนาดนี้เนี่ยอะไรรู้ยังมาเอ้ยมาโฮมากามาอายุเนี่ยช่วงที่ตัวบีเอ้ยช่วงปอดอะไรเนี่ยสิเลี้ยช่วงมาแข่งจานเนี่ยพูดยิ่งไปแล้วก็ที่เนี่ยมีอะไรทุกอ่อทุกเจ้าจูซาจาวะแล้วเราเปลี่ยนนี่นะพูดยิ่งก็เขาเดี๋ยวเลย อธิการอดีตโลกกรรมมันล้มยังไงพี่ที่โลกอาชุกที่มาเอ้ยไอ้ที่เชี่ยวเนี่ยวิ่งล้อเลยใช่ไหมใช่ไหมไอ้ที่ล้อยงเดนเนี่ยมาดิเกมาสักการ์เนี่ยเราเนี่ยเราไม่เอาหนอได้ไม่เอาหนอยามาว่าเลยสิสานุ่งลมิกาเนี่ยดิเนี่ยไม่ยามเอง ปัญญาสิสานุโลมิกาดีเนี่ยเนี่ยมาดีเนี่ยไม่ยอมไม่เอาหนอสิสานุโลมิกาเนี่ยสิสานุโลมิกาจะโลกุตระตระโกบันเนี่ยยอนีเนี่ยเนี่ยไอ้เนี่ยบาลีวิปัสสนาเลยวิปัสสนาบาลีอันนี้สาดุขะอันนี้สุดท้ายก็จะคือบี
Tabe tengkara anisa yata pinyaya padri. Vipadana sim and de vipadana. Shuin shuin babshidale. Ata nibididi doki. How did he? You know, look up when you will amel. Sim and vipadana sim babshida ame. Ata nibididi doki. Is a mego. We so dear. Edilo, Lemma, Clemens, is that my god? We so dear, Saint Jibo, Lenjong Bere. How do you know? Damako, look there, look. Thank you, Amelie, Udana Sanelli. Now we pass an apple. How do you know? I need to say she be in the city, be Nimi Dan Yingwe, Bama, Malawu, Saint Ritava. Oh.아미아신가위바산아뽀바레소라아용고사이차니자라미아레비수배마니체무샤라미아레아초티마신용라우니라미아레루미아장마바디우아미아지미아지위바산아제이다레나인간샤가뽀고레디마디아토고라라바바루고라레메레아초티마신용니고라라루미아고라라라모우포인베레나레노내가샤다레디면마내가마대하토고라리노바루고라리벼아쇼티마신앙니레앙라라또루루며고신앙무신앙무훈유로나리노에디아쇼티마신앙니라바레아용고사이트레원이트레원이여여머머사이이비로지에호마디디다쇼티무인부리윈라무인어이다나이소다나나이소나이소나이소인에비도다다쇼티마시앙니자라베다비마들로시앙니라이로가가렘명마라렘명구맨에시앙니라로맨에다메렘명시인위바다나보야메리아니오사샤리롱에모부리아용예아멘고지야메뭐푸니베라나요나려나랑러아용고사이차라네아용예아멘고지라못두구노아용고사이차라가타마리아용예아멘고지라가피냐아리피냐피보드사마생게바견신피야메아구디야사마디야마고시라아용마사이차레롱엔네쇼티마신용니용롱네스칸싱네자라미야이자메로카가루며불레노마파우마아쿠도피드로묘라무노훈이노디아쇼다고아쿠도피드로묘구노에리아쇼티마신용니아용사이샤인사이샤인사이샤인이도비니메렌뼈뼈니자레에라레아미야이뛰야레훈이로사자ဒါသူတို့ပြောလဲတရားထုတ်နေတဲ့ရိပ်စာဝင်နေတဲ့ဟုတ်ပါတယ်မဟုတ်ဘူးလေထိုင်ထိုင်ပြီးတော့စိုက်ကြည့်နေတာတရားထုတ်တာမဟုတ်ဘူးလားဟုတ်ပါတယ်တရားထုတ်တာမှန်ပါတယ်ဒါပေမဲ့ဒီတရားထုတ်နေတာတော့နိမ့်မဲ့မရနိုင်ဘူးဟာနိမ့်မဲ့အောင်ဘယ်လိုတရားထုတ်ရမလဲဗျာဓမ္မနုဓမ္မပတိပဲလေလောကုတ်တရားတရားကိုဘာအားလျော်တဲ့ပတိပဲအခုလောကုတ်တရားကိုဘာဟုတ်တဲ့ပတိပဲဆိုဟောပြောတာသဘေသင်္ခါရအိစာသဘေသင်္ခါရဒုက္ခသဘေဓမ္မအနတ္တတာပြောတာဒါအာယုံကိုစိုက်ချတာမဟုတ်ဘူးအာယုံရဲ့အမှန်ကိုသိနေတာမတူဘူးနော်အာယုံကိုစိုက်ချတာနဲ့အာယုံရဲ့အမှန်ကိုသိတာမတူဘူးဘုမအာယုံမပြောင်းအောင်စိုက်ချနေတယ်စိုက်ရင်စိုက်ရင်စိုက်ရင်လွှင့်ရင်ပြန်ဆွေးဆွေးရင်အယုံလေးမှာစိတ်ကတေးပြီးတော့ဆိုညင်းအေးလာတယ်သူကဒါမှခီးလေးသာရှုပ်မဝင်ဘူးနော်ရှင်းအောင်နေလို့ရတယ်ဒါမှထိုင်တော့ရှုပ်ပြီထိုင်ရှုပ်ပြီပါပါသူကလွင်မြောက်တော့မဟုတ်သေးတာဟုတ်တယ်နော်အဲ့လွင်မြောက်ကိုကြိုးစားမယ်ရှင်းအောင်လေးနေတမ်းမယ်လွင်မြောက်အောင်လေအဲ့ဒီလွန်မြောက်အောင်ကြိုးစားတဲ့ပုဂ္ဂိုလ်ကအာယုံမှာစိုက်ချတဲ့လုံငယ်မဟုတ်ဘူးသဘေ
Sinkara, Anisa, Sibi, Kazin, Ozo, Alonzo, Ozo, Sinkara, Achong, Muda, Yusi, Man, Yu, Shibo, Lazamia, Yonanama, Sinkara, Yadu, Di, Anisa, Mamie, Leonzo, Adaga, Edelu, Edelu, Giam, Baji, like, Akaima, Anisa, Suramanaya, Akolo, เยเยเตบลุเตเยเลดิโลลาเมนดีโซดอวิยาดีปะซะลาวิยาดีดีคันนาโกจิมาโอมะเนกะพุงจิโลอายุเซนต้องเกบีชีกะกะเลซีเดโชนอกกะอาหาราซะยุคติอะซาโทนดีโซดอวิยาดีปะซะลาวิยาชีกะมะเนยลองซะเดนอกกะชีกะอะซาโทเดโอดิมะโอดิมะฮะ ชีกาอาสาโทได้ผมก็ลองตัวได้อลินไปไล่ได้สีเมียนเลยดีบาซะลาวิยาเวดีขนาดนี้ดีโลเวอาหารดัสซีเดซ้ําမျိုးท่าได้หึดัสซีเดซ้ําမျိုးไล่တော့လှုပ်လှုပ်ရှားရှားလုံနိုင်တယ်ชีกาชုပ်တော့ပြီနောက်ก็อาสาโทไล่ပြီชีตระเยตระเยดัสซินขนาดนี้ไม่ลุกออกเลยดีกว่าดัสซินขนาดนี้ไม่ออกเลยบ่มาไข่มาอยู่โลไม่เอาบ่ดู ဒီခန္ဓာကိုယ်တရီတရီတရီအမြဲတမ်းအစတုအဲ့ဒါစိတ်ကြည့်တဲ့လုံမဲမှုဟိုဝိသိတဖုံးကျော်ရခိုင်သာဝိသိတဝိပဿနာစကုကျင့်မှာပါပြောရတယ်ဝိပဿနာဆိုတာတဲ့မတော်တရာမှာဉာဏ်ရှင်နေစိတ်နဲ့ကျင်စင်ပြီးတော့ချူနေတာကိုပြောတာဟုတ်ပါဗျာစီစဉ်ကျင်တော်မဟုတ်ဘူးနော်ဟုတ်ပါဗျာဉာဏ်ရှင်နေစိတ်နဲ့ ကျင်စင်းနေတယ်ဉာဏ်ရှင်နေဆိုတာကဗာလေပညာတည်းစိတ်တည်းလေဟုတ်တယ်လေဟုတ်ပါဗျာဟောမှာကျင်စင်နေတယ်ဆိုတာကသမ္မာသင်္ကပ္ပဝိကျက်ဒါမဲကမှာဆိုနှစ်ပါလေသမ္မာဒိဋ္ဌိသမ္မာသင်္ကပ္ပအဲ့ဒီကျင်စင်ပြီးတော့အမှန်ရှိနေတာကိုအောက်ကိုပြုံးမကြရအောင်ပြောက်ွယ်မလို့အဲ့ဒီဉာဏ်မပြောက်ရအောင်တွင်းတင်ပေးထားတာကသမ္မာဝါယာမ အဲ့ဒီအုပ်စုမှာပါရကသမ္မာသတိသမ္မာသမာဓိရှင်လည်းမင်္ဂပါတရားရှုတာဗာနဲ့ရှုတာလေမင်္ဂပါသမာဓိဒီသမာပြန်ငယ်ဘကပညာအုပ်စုသမ္မာဝါယမသမာသတိသမာသမာဓိကသမာဓိအုပ်စုအဲ့ဒါမင်္ဂပါဒါဆိုသီလမပါဘူးလားဆိုအဘိဓမ္မာနင်းဆိုရင်ဝိရိယစေတသိက်မပါဘူး တုတ်တဲနေမှာဆိုရင်ဘာကျุလွန်လဲပြောတရားရှုနေတဲ့ရှိမှာကိုယ်ကကျุလွန်လားနှုတ်ကကျุလွန်လားအဲ့ဒါပဲဟင်အာထုတ်စေတဲ့ဒီတိုင်းသီလသမာဓိပညာပါသွားတယ်လို့နားရည်နော်အာထုတ်စေမှာပါပါလေသီလသမာဓိ အဲ့ဒါကြောင့်လေဟိုမှာလူစဲလာတဲ့ပုဂ္ဂိုလ်တွေခဏလေးနဲ့အရိယာဖြစ်သွားကြတာစိတ်တုပ်ပဲနဲ့ကိုလုံသွားတယ်တဲ့ဘုရားသာမတရားရှိတယ်သီလကိုစီစဉ်ဆောက်ပြည့်စရာမလိုဘူးဟုတ်တယ်နော်စီစဉ်ဆောက်ပြည့်စရာမလိုဘူးနဲ့တရားအားထုတ်ရင်ထားမယ်အဲ့ဒီစိတ်တုပ်ပဲမှာကိုယ်တိုင်ကသီလသမာဓိပညာပြည့်စုံတော့ကြည့်တယ်ဒါမှလူစီလာရဟန်းသီလာတော့မတူဘူးနော်ဟုတ်ပါဘူးဗျာဒါလူစီလ
ဒီလိုဆိုရမယ်နေစကိပါစီဆိုရမယ်ဒါဆိုဒီလာဝိသုဒ္ဓိဩခခနာဟောဖြေလို့ပြတဲ့အာဘဲတကျူလန်ရတဲ့အဟံပန်နေသဘာဘဲတော့အဝိကရောမိဒါဒီလာဝိသုဒ္ဓိဒါပေမဲ့အာယတိန်ဗန္တေတံရဲဟုတ်တယ်လေနောင်ဝဆောင်စီမမယ်အာဒီပါရမယ်ငွေအစိုးလက်ကံပြီးတော့အဟံပန်နေသဘာအဘဲတော့လိန်တာပဲ ဟုတ်တယ်လေငွေငွေအလေးစေးသွင်းရင်ဟိုနိမ့်မယ်မရဘူးနော်ဒီမှာယဟန်စီလာဝိသုဒ္ဓိမရဘူးနော်အဲ့ဒါပဲလမ်းပြောင်းနေလိမ့်မယ်အဲ့ဒီနိဗ္ဗာန်ရရှင်အဲ့ဒါဟာတွေကိုဘုန်းကြီးမှာအကုန်လုံးသီလစင်ကြအောင်ဆွမ်းရမယ်ယဟန်စီလာဝိသုဒ္ဓိလူစီလာဝိသုဒ္ဓိမတူဘူးနော်လူမှာခံခံမခံခံဘာလို့လို့မလို့လို့တရားအားထုတ်ရင်ပင်ပြည့်စုံသွားတယ်ယဟန်မှာဒီလိုမရဘူး ဒေသနာကြားမယ်စွန့်စင်တာစွန့်ရမယ်သံဃာရည်စီအဘယ်စင်းရင်
ဝေယမေဒါဝိလေအပါရဇိကကြရင်လူထွေးရမယ်မဟုတ်ကိုရင်လုပ်ရမယ်မဟုတ်နိုးမလို့တော့ကဘာမဲမှလာမှာမဟုတ်ဘူးအနာဝိတကမန္တရေလို့ခေါ်တယ်မြတ်စွာဘုရားအနာတော်ကိုသီလသနဲ့ကျူလန်တာအဲ့ဒါကိုအလေးစီအရှက်မရှိဘူးလို့ပြောတာလောကရှုထေကယုံထွေးရှင် အဲ့ဒါပြည့်စုံစင်းတာကိုပြည့်စုံလို့လုပ်ရမယ်လေမြေကင်ရှင်မှာမှာပါပါလေသီလသမာဓိပညာသိခာသုံးရအကျင့်မြတ်ဟုတ်တယ်နော်သိခာသုံးရအကျင့်မြတ်အဲ့ဒီသိခာသုံးရကိုကျင့်ပြီးတော့မိမ့်ပိုင်ရောက်အောင်ထီးတော့ရမယ်ဟုတ်တယ်လေအဲ့ဒီသိခာသုံးရနဲ့လေ့ကျင့်ရမယ်ကြိုးစားရမယ်ပေါ်များရမယ်အားထုတ်ရမယ် တကူကျူစံမှုပေါ်မှာမူတည်တယ်လေဟာဘယ်တော့ရမလဲနိမ့်မယ်လို့မမိနဲ့သင်္ခဒါလို့ခေါ်တယ်အညီအညွတ်ပုံစုပြီးညီညွတ်လာနေနဲ့မဖို့နိမ့်မယ်ပြောတယ်မညီရင်ဘာမရဘူးမညီရင်ဘာမရဘူးဟုတ်တယ်လေဟာနိမ့်မယ်ပေါ်လာပါဆိုစူတောင်းလို့မရဘူးရမလားမရပါဘူးဗျာမဒီဘဝမှာနိမ့်မယ်စူတောင်းလို့ရမလား ပေါ်မြာမယ်အာထုတ်ရမယ်ကြိုးစားရမယ်အဲ့ကြိုးစားရလေဟိုးမှာအထုတ်ထင်းသလိုမဟုတ်ဘူးဝန်ထုတ်ကြည့်ထင်းသလိုမဟုတ်ဘူးစိတ်နဲ့အရှိကိုရှိတိုင်းအော်အနိစ္စအနိစ္စဒုက္ခအနိစ္စဒုက္ခအနတ္တရင်အဲ့ဒီညံလေးဝင်းအော်ခန္ဓာကိုယ်ကြီးမမြင်ပါလားဘာမှအဆုံးမကြပါလားဟာခဏလေးပြည့်စုံနေတာဟာနှိမ့်စင်နေကြတာပဲ အနိစ္စရာမရှိပါဘူးညံ့ညံ့ညံ့ဖို့ပြရမယ်ပြောဘာလုပ်ပြမလဲညံ့ဖို့ပြရပါဗျာညံ့ဖို့ပြရကစမစင်ကပါဖို့ပြရကပါစီးနေတာကစမလို့ကြည့်သူမဲကန်ရှိပါအတွေ့အကြုံဦးတရားသမားလောကမှာဟဲ့မကျင်စီနေတယ်လို့ပြောတယ်တရားထုံးရင်ဘာဖြစ်လဲမကျင်စီနေတယ်စိုက်ကြည့်နေတယ်အဲ့ဒီစိုက်ကြည့်နေစိုက်ကြည့်နေရင်ဟုတ်တယ်နော် ရှင်းအောင်နေတဲ့ညီရှင်လောက်ပဲရမယ်စိုက်ကြည့်နေပါရမယ်အချုပ်ထင်းမှာရှင်းအောင်နေပြီးတော့စဉ်းညင်ရှင်ပဲရမယ်အမှန်မသိဘူးဒါလောကတော့မလွတ်မြောက်နိုင်ဘူးရှင်းရှင်းလေးလောကကလွတ်မြောက်ရှင်ရင်အဲ့ဒီအမှန်သီးတဲ့ဝိပဿနာဉာဏ်ကိုမပြောင်းရအောင်ပြန်တာဟိုမှာအာယုံမပြောင်းရအောင် ไซชาชุติมาရှင်းအောင်နေတာကပါအာယုံမပြောင်းရအောင်ไซชาပြီးတော့ကိလေသာမဝင်ဘူးအာယုံကိုไซชาไซชาနေအဲ့ဒီစေတမကိလေသာဝင်လို့မရဘူးလေအဲ့ဒါကိုဇာနာလို့ခေါ်တယ်လေဇာနာလေဇာနာဆိုတာဟိုနိဝရဏတွေလုံကျွမ်းတာတွေလေအမိစေနာနိဝရဏဗျာပါရနိဝရဏအထင်းသာမကြဘူးအဲ့ဒါအဲ့ဒါမလားနိဝရဏဘိုင်းလေအဲ့ဒီမှာအကုန်လုံးလုံကျွမ်း လုံကျွန့်ထားတယ်ဇာနာလေအဲ့ဒါလေအဲ့ဒါဆိုရင်အရှုပ်ထက်မှာရှင်းအောင်နေလို့တော့ရပါတယ်ဒါပေမဲ့လောကကလွဲမြောက်ခွင့်တွဲကြတော့နိုင်ငံရှက်သက်တွေလို့ဒီမလန်ပြောင်းနိုင်ငံရှက်သက်တရားထုတ်ပါလေသူတို့ဒီမလန်တရားထုတ်ရတယ်ဒါသူတို့ကအရှုပ်ထက်မှာရှင်းအောင်နေပြီသူတို့ပြောရအဲဗုဒ္ဓတရားလေးအထုလို့ကောင်းတာပဲလူကောင်းတို့ရောဖြစ်ကြတယ်လေ ဒါပေမဲ့လူကောင်းဖြစ်ရင်လည်းအမှန်မသိရင်နိမ့်မမရဘူးဟိုဒီမှန်လေလူကောင်းဖြစ်ပါတယ်အဲ့ဒါဘုန်းကြီးအမြဲတမ်းပြောပါတယ်ဘုရင်ကရိသခွင့်နေရှိမှာသူပြောတဲ့စကားပါဘုရင်စာအုပ်မှဖယ်ရလို့ပြောတာပါဒီတရားကိုအားထုတ်ရင်လည်းဂျင်းဆိုရင်လည်းဂျင်းကောင်းဣစ္စလာမ်ဆိုရင်လည်းဣစ္စလာမ်ခရစ်ယာန်ဆိုရင်လည်းခရစ်ယာန်ဟိန္ဒူဆိုရင်လည်းဟိန္ဒူကောင်းဗျဘုရားဘာသာဆိုရင်လည်း ဘုရားဘာသာကောင်းဖျားမယ်ဟုတ်တယ်သူပြောတာမှန်တယ်အဲ့ဒါအာယုံကိုစိုက်ပြီးတော့ရှာနေစိတ်တည်ကြီးကိလေသာမဝင်မှုပေါ့အချုပ်ထက်မှာရှင်းအောင်နေရလေအဲ့ဒီအချုပ်ထက်မှာရှင်းအောင်နေတဲ့ဘုက္ခလူကောင်းလေကောင်းမကောင်းပြောခရစ်ယာန်ဆိုရင်လေခရစ်ယာန်ကောင်းဣစ္စလာမ်ဆိုရင်လေမှန်ပါတယ်အဲ့ဒါမှန်တယ်ဒါပေမဲ့လောကုတ္တရာဒါဆိုတော့များသေးဘူး
Eli loko dura yauchi no dathe chuza omili. Amesi on chuza omili. Ayungo sai share longe te pale. Ayungye amengo. Hm? Ayungye amengo si on chuza. Mori. Ayungye amengo si on chuza mesu ina. Sakal visa nagira de shire. Ayungye amengo si nere. Nyem ma pia on chuza ama. To the CB Dali. What a weep of an answer of Mazida or Shudan Mubuno. Sidao. And I don't know, Bawita, Bawi look at a king pan. A sea bonita, Liba bonita. A sea will pose here on Luna, Bavana Surabale, pose here on Luna, Babose only a sea. Nisanya, Lucanya. Netanya, oh, can I go you, Mamibala? Half Hobby Nevala, Abyasi Nevala, Habama, Sumujavala Dilu. Posi on low. Edinia, Posi on low. Who amyaji, a sissy hockey be, you did Nande? Who did not? A sissy hockey be, Digon Yu Diale? Digon Yu Minan Nandiale? Edabo, Lekanai, someone a chinny amidua. Habama Sumujavala, Han Nisa Jibala. Ha dokha ji bala ha swabi ha ba ma le ma hou bu dilo dilo lo ya ma hou di no dilo chei ni ya ma ba ma tu ma ja bu ha ba paung le a yan su ji be roga do wiri do san la do ganda do dilo chei ni ya ma ai dilo lakkhana ya so ma le chei ni ni ba ku kha na wo a ne lo mi go bu ba dai ma mi chi hou di le The basing around is a Yatabia, Padribe. Oh, did it? The Banruba and his Ankayatina, Dokambiatina, Netta Adra, Katina, Nita Mama, Namedo Hazmi, Namedo Etadi, Yatabudan, the Mapinia, the Taban, Rupas may be, Nividity, where another may be, Nivin Labo. Whatever, whatever. How did it? Nita Mama, Dalla. How many people are going to be able to do this? I'm going to be able to do this. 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 I'm going to be able to Katanaga, ocean up your shin up well. Ah, motion woo, you be in the shin. Tutanale Dame can't up or ye got the ship in there. Pure ye are out, old if go back in it. Oh, you know, old aga, pure loom lavuna. Punilaga, no punile yoga. Oh, mean ye or there, you go a satone, baby. Shinshinle. Shina go zom shone no. Mapuni bia nale wale no. Shina go. Show om lukmane. Shishin le ba. Show te ma. Shin om ne ba. Zom shukmane. Kanta lenzinga zuha zu zone ware. Nanaga di shine. Kanta uga bia zobi. Nanaga kao shine. Yuka soji. The home of your Naga Kaushine, you got sore, Canadi Nisebi, Wamakambu, Punitama, the loud you had a name at Oma, Sikane, Tony Mapiabu. Mapiabu, Sikane, Tony Mapiabu. Ruban was the robo, Yoga in Viale, Davele, another yoga, don't you? The love they are the other material. I'm doing it. I don't know. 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 Sikhem piane lom jo no
Sikhani Piawa, Nyele, Mulupazine, Dabiora, Dam Yatogali, Odino, Only Sikhans or Israel, Yoga, Mla, Yuchi, Yoga, Oh, Yogi, Gurangam Kongu, Yahora Melody, the Yumia, you know. เอ๊ะเอ๊ะดีดีโลสิกันตัวเองยอกาพี่นิ่บะหมดเสียถั่วได้อ่ะเตยชุละเว้ยเตยชุละบ่รู้หาเลยญัสิไม่ไปถ่ายน่ะบ่เปล่าล่ะบ่ฮู้ดาอำมันซีนี่ล่ะลิฮะดาอำมันซีนี่ล่ะอำมันมันตั้งลิเตยซีนี่ล่ะเว้ยลิไอ้นี่ซีก็ป้อยอยู่อ่ะเว้ยลิบ่ฮู้ดาบ่ฮู้ดูกระดาบูจักก็เลยตินไปอ่ะเว้ยลิ อ๋อเดี๋ยวเราสู้จังสู้จูเนี่ยจะเปลี่ยนสิเนี่ยยุคจะจีเนี่ยแต่มามาเอาซาลูสิ่งไปเสียเลยโมกุอดีเลยน้าเมย์ก็หาสมัยหางาตัวเองอาจจะลดทางย้อนเสียเลยโมกุน้าเมย์ก็เอ็ดด้าเอ็ดด้าลูสิ่งไปเสียเลยโมกุสิบีจีอเมริกันที่นี่รูปแบบจะไม่มีนี่เป็นดีอยู่ขนาดยี่กูยิ่งเว่ยยิ่งเว่ยเลยสุดาโฮมาตัวสามมงสมัยมึงเปล่าเราโมกุเนาะ ก็แค่เราโกยก็สวยลมยาเราเปล่าหรอนะนั่นสิ่งไปลมยาบุมานานเนี่ยพ่อเลยพ่อเป็นลูกของจีเลยพ่อเลยดีลูกมีเนี่ยนะตุลุ่มลาลมยาเราบุเอ้ยเราก็นิบิดีนิ่งเลยจะเปล่าหรอพ่อเกลมยาบุเลยเอ้ยเราก็สาบิกาบ่เปล่าเลยอาตาปีอาตาป้าสุดเลยที่เรื่องก็ปูเป็นเสด็จเดือดวุ่นยาทำมาวุ่นยาเส อันนี้เราเนียนๆเนี่ยสิ่งอุริยาสิ่งเดียวใช่ไหมอาตาบีเลยอาตาบีธรรมดาเนาะตัดดีมาวุ่นยาโลกเกออาบีจะดมเนี่ยสังกายกายานุปัสสีวิหารจีอะไรตัดดีขนาดนั้นสักเว้ยอาตาบีเลยที่เรื่องนั้นก็อุเบนเสียดีอุริยาฮะตัดดีมาธรรมดาเนาะเลยตัดดีธรรมดาเลยเนี่ยอันนี้เนาะอาตาบีธรรมดาเนาะตัดดีมาอันนี้เนาะ วิญญาณโลกเกดีโลกมาทุกเนี่ยโลกมาอภิสัตว์ดมเนี่ยท่านหูดีเลยโยธาโอเปโบอภิสัตว์ดีโอลุชโอเปบีกายกายานุปัสสีวิหารจีดีขันธ์กุจิโกอ๋อนิสัตว์ดมดุขาดมเนตตาดมบามาอสงมจารีขันธ์กุจิบามาอธิบิมิชีเดขันธ์กุจิจีบา อันนี้เรื่องเล็กขนาดนี้ทุกคนจะเจนี่นี่ราดีเดียชูเดียอาเมตเดียเดียจะเอี่ยมาไม่มีเสียงแม่เลยอะไรเนาะโน้ตอะไรเนี่ยแม่เลยอะไรเนาะเอาดีเนาะนั่นคือพี่ของเมื่อคืนแม่เด็กแม่จะรู้ป่าวเลยเนาะแม่ก็แม่เนี่ยราดีนี่ราดีอยู่สักหนึ่งเนี่ยลุยช่วยสิลุยหนัง อันนี้เพียงแต่ยังไม่ได้พอเลยว่าที่สี่นี่แหละอันนี้แม่แม่ใจเอ๊ะเรามาสี่ชั่วโมงแม่ก็สี่ก็ตาแม่ไม่มีอะไรไม่มีอะไรเลยดูข้าก็ดูข้าแม่สี่เลยอันนี้ตาก็ได้เว้ยเอ๊ะเราบ่าวจะบ่าวจะตุ๊กจีแม่แม่เราพอรอเอ๊ะเอ๊ะเราโชคที่มาเชี่ยวเนี่ยเลยอย่างเดียว ไอ้ที่โลกากาลเรื่องยาอ๋อจูซานี่อะไรฮู้ดีอันนี้ทุกอะไรฮู้ดีคุณตัวเลือกสูงสีสูงเปล่าเลยละอันนี้เจ้าสีเจ้าที่เมื่อไรชอบเจ้าอ๋อดีลูกสิงห์ยิ่งเอาดีเลยนี่เลยตอนนี้คุยส่วนยิ่ง MCD เป็นบิดาแต่นั้นดูแต่นั้นเราไม่เพียงเราไม่ยันเลยนะอีมาแต่มาสักกี่สาวไง ใจเดียวสามีเลยยาร์เลยอะไรสิมาเลยลูกเจ้าแม่เขาเดี๋ยวอเมียทุกเจ้าว่าอเมียเดี๋ยวอเมียทุกเนี่ยแม่พูดยี่ร้อยที่ใครนักว่างานน้อยจีเขาเดี๋ยวตีมีมขกเห็นเสียจ้าร้ออเมียเลี้ยทุกเจ้าบ่าวพูดยี่ร้อยอเมียเลี้ยงเยอะเลยยาร์เลยตีมีมันจะบ้ามดีเนี่ยเลี้ยงชินอาชิมยาเป็นมาบ่ยาร์เลยใครนักว่างานน้อยจีไปเลยยาร์เลยดีเนี่ยใครน้องแม่ดีเนี่ยแม่รู้บ่ใครมีอะไรรู้ใครมาบ่เขาเดี๋ยวอเมียทุกมาบ่ดีเนี่ยใครน
ဒီခန္ဓာနဲ့ရင်လွတ်မြတ်တာလေရရရဖုန်းကြီးပြောပါလေဒါသိပြောပါလေဖုန်းကြီးကိုတရားနာလေးပုဂ္ဂိုလ်တွေကလည်းဝေမျက်ဝါစာနဲ့ပြောပြတာပါဟုတ်ပြီဒီတိုင်းပဲဝေမျက်အထုတ်ရင်ဟုတ်ပြီလေနိမ့်မယ်မရမရှင်းလောကကလွတ်မြောက်အောင်ကြိုးစားကြအတွင်းကနိမ့်ဖို့ချုပ်ပြီအေးဓမ္မကတာဒေသနာဝနာကြားလိုက်ကြပါတော့ဒကာရမဘောင်သူတော်တို့ဒီကိုစိနေပြအကျမ်းမှာရှင်းတာလမ်းပြနိုင်ကြပြီတဲ့ ပရိသန္တေဩနာသေးဒုက္ခပြုသောသန္တရာဝဆင်းမှာလွမြောက်ရမမျက်နှာမဟုတ်မဉ္ဉံဖွဉံဖြင့်အရှိမကြာကိုစီကောငါမျက်မှောက်ပြုနိုင်ကြပါစေသတိအာဓုအာဓုအာဓုအကုန်လုံးလိုက်ဆိုကြမယ်ယနေ့ယခု ยุโลยาโลยุโลยาโลทานะกุโตทานะกุโตสุขติยาโลสุขติยาโลทีละกุโตทีละกุโตปัญญายาโลปัญญายาโลภาวนากุโตภาวนากุโตอีกุโตกันอีกุโตกันสรณาโดจังสรณาโดจังทุกขะเขเสทุกขะเขเสอิญญะมันอิญญะมันมณีมัยอิมณีมัย ทบปั้นกองดีทบปั้นกองดีขึ้นไหนมาสิရှင်พระยินดีบาสิရှင်พระยินดียกโกยินดียกโกยุโลยาโลยุโลยาโลกุโตกามโมกุโตกามโมสุสุโรยิสุสุโรยิโพวากะโวโพวากะโวเยซูရှင်เยซูရှင်มิเกบากินโดอะละกาเมเกบากินโดอะละกาเตอาติเกเยซูရှင်โดอะละกาเยซูရှင်โดอะละกาสวยเมียว ไต้หวันดวลกาไต้หวันดวลกาไต้หวันเมียสอมาไต้หวันเมียสอมาสาอยู่สาอยู่ตะคูบัวอาทิตะคูบัวอาทิโอเสกิวุโดโอเสกิวุโดสวยเมียสวยเมียสไต้หวันดวลกาไต้หวันดวลกายองซองเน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 ยโดมายองซองเนยโดมาสาอยู่สาอยู่ตรงเซตะบงตรงเซตะบงยินลีเนยอวงลา ดุขขิตาทุกขิตาทุกขิตาตัตวะปองตวะอะญะกุโตอะญะกุโตเทวเวบาหิเทวเวบาหิอะญะยะยวยอะญะยะยวยปองชิโนมาปองชิโนมาอะรูปายุไนวิเลนอะรูปายุไนวิเลนชันตาสิ้นสิ้นชันตาสิ้นสิ้นโตปวนัญจะวาสิตะดิ อาโลจาจาเถมะอะเมอะเมอะเมอะยูโรมงจาบาวนาตาดุตาดุตาดุอาโลจาจาเถมะอะเมอะเมอะเมอะยูโรมงจาบาวนาตาดุ อาดุอาดุอาโลจาจาเถมะอะเมอะอะเมอะอะเมอะยูโรมงจาบาวนาอาดุอาดุอา